ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଓ ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଖୁସି ଖବରଟେ ଆନିକରି ଆଇଛେଁ। କାଏଁଥିର୍ ଲାଗି ଯଦି ଆପଣମାନେ ସୁନା କିଣବାକେ ଚାହୁଁଛନ୍ ବା ଗୋଲ୍ଡ ରେଟ୍ ଜାନବାର୍ ଲାଗି ଚାହୁଁଛନ୍, ଦର୍ଶକ ବନ୍ଧୁ, ବହୁତ ଆଗରୁ ଯେନ୍ଟାକି ସୁନା ଦର 2 ଲକ୍ଷ ଟଙ୍କା ପର୍ଯ୍ୟନ୍ତ ହେଇଥିଲା, 2 ଲକ୍ଷରୁ ଅଧିକ ଟଙ୍କା ପର୍ଯ୍ୟନ୍ତ ବଢ଼ି ଯାଇଥିଲା। ଏବେ ଯେନ୍ଟାକି ଯୁଦ୍ଧ ପାଇଁ ବା ଯୁଦ୍ଧ ଯେନ୍ଟା ଚାଲିଛେ ଇରାନରେ, ଇ ଯୁଦ୍ଧ ବୋମା ପଡ଼ବାର୍ ଲାଗି ଏଖା ଯେନ୍ଟାକି ସୁନା ଦର ବର୍ତ୍ତମାନ କମି ଯାଇଛେ। ଦର୍ଶକ ବନ୍ଧୁ, 50,000 ଟଙ୍କାର ବର୍ତ୍ତମାନ ରେଟ୍ କମି ଯାଇଛେ। ଯଦି ଆପଣମାନେ ସୁନା କିଣବାକେ ଚାହୁଁଛନ୍ ବୋଇଲେ ଆପଣମାନେ ଆରାମସେ ସୁନା କିଣି ପାରବେ। ଓ ଆଜି ଯେନ୍ଟାକି 20 ମାର୍ଚ୍ଚ 2026, ଆପଣମାନେ ଆଜି ଡେଟ୍ ହିଁ ସାଙ୍ଗେ ସାଙ୍ଗେ ବଲାଙ୍ଗୀରରେ ବର୍ତ୍ତମାନ କେନ୍ ଦର ଅଛେ, ଭବାନୀପାଟଣାରେ କେନ୍ ରେଟ୍ ଅଛେ ବା ଭୁବନେଶ୍ୱରରେ କେନ୍ ଦର ଅଛେ, ଆପଣମାନେ 22 କ୍ୟାରେଟ୍, 24 କ୍ୟାରେଟ୍ ସୁନାର ଦର ଆପଣମାନେ ଜାଣିପାରବେ। ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଛନ୍ ଯେ 22 କ୍ୟାରେଟ୍ ସୁନା 1 ଗ୍ରାମକେ 13,985 ଟଙ୍କା ଅଛେ ଓ 8 ଗ୍ରାମକେ 1,11,880 ଟଙ୍କା ଅଛେ ଓ 10 ଗ୍ରାମକେ 1,39,850 ଟଙ୍କା ଅଛେ, ଯେନ୍ଟାକି ଆପଣମାନେ ଦେଖିପାରୁଛନ୍ 22 କ୍ୟାରେଟ୍ ସୁନା। ଓ ଏବେ ଦେଖମା ଆମେ 24 କ୍ୟାରେଟ୍ ସୁନା। 24 କ୍ୟାରେଟ୍ ସୁନା ଯେନ୍ଟାକି ଆମେ ଦେଖମା ବୋଇଲେ 1 ଗ୍ରାମକେ 14,684 ଟଙ୍କା ଅଛେ ଓ 8 ଗ୍ରାମକେ 1,17,472 ଟଙ୍କା, 10 ଗ୍ରାମକେ 1,46,840 ଟଙ୍କା। ଦର୍ଶକ ବନ୍ଧୁ, ଦେଖିପାରୁଥିବେ ଯେ ଦେଖୁନ୍, ୟଷ୍ଟରଡେର ସୁନା ରେଟ୍ କେତେ ଥିଲା ଓ ଆଜି ରେଟ୍ କେତେ ଅଛେ, କାଲିର ରେଟ୍ କେତେ ଥିଲା, ଆଜି ରେଟ୍ କେତେ ଅଛେ, ଆପଣମାନେ ଦେଖିପାରୁଛନ୍। ଓ ବହୁତ ଟଙ୍କା ସୁନା ଦର ଯେନ୍ଟାକି କମିଥିଲା ଆସୁଛେ। ଯଦି ଆପଣମାନେ ସୁନା କିଣବାକେ ଚାହୁଁଛନ୍ ବୋଇଲେ ଆରାମସେ ଇ ଟାଇମ୍ରେ ହିଁ ଯାଇକରି ଆପଣମାନେ କିଣି ପାରବେ। କାଏଁଥିର୍ ଲାଗି କି ସୁନା ରେଟ୍ ଯେନ୍ଟାକି 2 ଲକ୍ଷ ଟଙ୍କାରୁ ଆଗକେ ବଢ଼ି ଯାଇଥିଲା ନେ, ବର୍ତ୍ତମାନ 1,50,000, 1,55,000 ଟଙ୍କା ଭିତରେ ଏଖା ଯେନ୍ଟାକି ସୁନା ଦର ଅଛେ। ଆପଣମାନେ ଇ ଟାଇମ୍ରେ ଏଖା ଯାଇକରି ଆପଣମାନେ ସୁନା କିଣି ପାରବେ। ଯଦି ଆମର ଭିଡ଼ିଓ ଆପଣମାନକେ ଭଲ୍ ଲାଗୁଛେ, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର।